ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན། བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ། སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་དང་། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ། རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་སྒོམ་སྒྲུབ་པ་མཛད་མཁན་ནི་གསན་མཁན་ཆོས་གྲོགས་ལྷན་རྒྱས་ཚང་མ་ལ་འཇུ་ལེ་ཞུ་ཅེས་དང་། དེ་རིང་ང་དང་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེའི་རྒྱན་ཞུ་མཁན་པའི་ནང་ང་ད་ག་ཟུག་ང་དང་དག་ས་གདམས་ངག་བཞི་པ་བྱང་ཆུབ་མཆོག་ཏུ་སེམས་བསྐྱེད་པའི་གདམས་ངག་པའི་ནང་འཕྲོས་ཏེ། དེ་བོ་ལ་དེ་རིང་ང་དང་ཡིན། དོན་ཚན་སྣ་ཁ་12་སི་ཐོག་ནས་ད་ང་དང་གདམས་ངག་པོ་གསུང་བ་མཛད་ད་ནོག་སེམས་བསྐྱེད་དེ། གསུངས་པ་སང་ནི་དེ་ནང་ནས་མདང་སྔན་ལ་ང་དང་བྱང་ཆུབ་སེམས་བསྐྱེད་དེ་རྟེན་དང་པོ། གཉིས་པ་ཁྱེར་ཏེ་ན་བྱང་ཆུབ་སེམས་བསྐྱེད་ཀྱི་ངོ་བོ། དེ་ན་ང་དང་གསུམ་པ་བྱང་ཆུབ་སེམས་བསྐྱེད་ཀྱི་དབྱེ་བ། ད་དེ་སྟེ་ནི། ད་དེ་རིང་ང་དང་བཞི་པའོ་བྱང་ཆུབ་སེམས་བསྐྱེད་ཀྱི་དམིགས་པ་ཞུ་མཁན་པོ་ནོག། གསུངས་པ་སང་ནི་ད་དོན་ཚན་12་སི་ནང་ནས་བཞི་པ་བས་ན་ཞུ་ཅེས་སོ་ནོག། བཞི་པ་ཚགས་པ་དང་ང་ལ་ཞུས་ཏེ་ནོག། གསུངས་པ་སང་ནི་ད་བྱང་ཆུབ་ཏུ་སེམས་བསྐྱེད་པའི་དམིགས་པ་ནི། བྱང་ཆུབ་དང་སེམས་ཅན་གྱི་དོན་ལ་དམིགས་པའོ། དེ་ལྟར་ཡང་བྱང་ཆུབ་སེམས་དཔའི་ས་ལས་དེ་ལྟ་བས་ན་སེམས་བསྐྱེད་པ་ནི་བྱང་ཆུབ་ལ་དམིགས་པ་དང་སེམས་ཅན་ལ་དམིགས་པ་ཡིན་ནོ་ཞེས་གསུངས་སོ། ད་ང་དང་ཡིན། བྱང་ཆུབ་མཆོག་ཏུ་སེམས་བསྐྱེད་ད་ན་མཉམ་པོ། དེ་བོའི་དམིགས་པ་ཅོ་ཐངས་པོ་ལ་བྱང་ཆུབ་ཁོ་རང་དམིགས་ཅེས་ནང་སེམས་ཅན་ལ་དམིགས་ཅེས་སྣ་ཁ་གཉིས་ཡོང་བ་ནོག་ཞུ་ནོག། ད་དེ་བོའི་ནང་ནས་ད་དེ་བོ་ག་ན་གསུངས་སོ་ཀྱག་ཞུ་ན། ད་བྱང་ཆུབ་སེམས་དཔའི་སའི་ནང་ང་གསུངས་ཏེ་ཡོད་དེ་ནོག། ད་དེ་ནང་ནས་དེ་ན་བྱང་ཆུབ་ལ་དམིགས་པ་ཟེར་མཁན་པོ་ག་ཟུག་ཞིག་ཡིན་དགོས་ས་ནོག་ཞུ་ན། དེ་ལ་བྱང་ཆུབ་ལ་དམིགས་པ་ཞེས་བྱ་བ་ནི་ཐེག་པ་ཆེན་པོའི་ཡེ་ཤེས་ཚོལ་བར་དམིགས་པ་སྟེ། མདོ་སྡེ་རྒྱན་གྱི་སེམས་བསྐྱེད་ཀྱི་གནས་སྐབས་ནས་ཀྱང་། ད་ག་ཟུག་གསུང་བ་མཛད་དེ་ཀྱག་ཞུ་ན། བྱང་ཆུབ་ཏུ་དམིགས་པ་ཟེར་མཁན་པོ་ཐེག་པ་ཆེན་པོའི་ཡེ་ཤེས་པོ། ད་ཐེག་པ་ཆེན་པོའི་ཡེ་ཤེས་ཞུ་ན་མཉམ་པོ། ད་ནི་ང་དང་ཡེ་ཤེས་པའི་ནང་ཉན་རང་གི་ཡེ་ཤེས་ཙམ་ཞིག་མིན་པ་ལ། དེ་ནས་དེ་ཡེ་ཤེས་པའི་སང་ང་དང་ཡོན་ཏན་ཅན་ནི་ཡེ་ཤེས། དེ་ཡེ་ཤེས་པའི་སང་ང་དང་ཆོས་སི་གནས་ལུགས་ཚང་མ་ཧ་གོ་ཐུབ་མཁན་ནི་ཡེ་ཤེས། འོ་ད་དེ་ཚོ་ཡེ་ཤེས་པོ་ཁོ་རང་རྩ་ལ་ནོག། དེ་ཡེ་ཤེས་པོ་རྩལ་ཅེས་སི་ཕི་ཡ་དེ་ནི་ང་དང་དམིགས་པ་ཅོ་ནོག་ཀ་བོ་མདོ་སྡེ་རྒྱན་ནི་ན་དེ་བོ་གསུང་བ་མཛད་དེ་འདུག་ཞུ་ནོག། སེམས་བསྐྱེད་དེ་གནས་སྐབས་པའི་ནང་། དེ་བཞིན་དེ་ཡི་ཡེ་ཤེས་ཚོལ་བར་དམིགས་པའོ་ཞེས་གསུངས་སོ། ད་དེ་ནི་ཅི་གསུང་བ་མཛད་དེ་ཀྱག་ཞུ་ན། ཐེག་པ་ཆེན་པོའི་ཆོས་པོ་ལ་ཉམས་ལེན་བཅོས་ཏེ་ཁྱེར་ན་བདེན་པའི་རང་ང་དང་ཡོན་ཏན་དང་ལྡན་ཏེ་ཡོད་མཁན་ཡིན་ལ། ཡོད་མཁན་ནང་བཞིན་ང་དང་སེམས་ན་ངེས་པ་སང་། སེམས་ན་ངེས་པ་དེ་ན་ནང་བཞིན་ལ་ཞུ་ནོག། དེ་ནས་དེ་ན་ནང་བཞིན་ལ་ང་དང་སང་དེ་ནས་ཡོད་མཁན་ལ་ཡོད་མཁན་ནང་བཞིན་གྱི་ཐུགས་བསམ་སལ་ཏེ་དེ་བོའི་མོས་པ་ཤུགས་ཆེན་མོ་ཐུགས་འདོད་ཆེན་མོ་ཡོངས་ཏེ་ནང་དེ་ནས་དམིགས་པ་ཡང་ད་ཐེག་པ་དེ་ན་ཁོ་རང་ཀ་བོ་ཐེག་པ་ཆེན་པོ་དེ་ཡི་དེ་ནས་ང་དང་རྣམ་པར་མི་རྟོག་པའི་ཡེ་ཤེས་ཞུ་ནོག། ད་ཡེ་ཤེས་ཆེན་པོ་ཞུ་མཁན་པོ་དེ་ནས་རྣམ་རྟོག་མ་ནས་མེད་མཁན་ནི་ཡེ་ཤེས། འོ་ད་དེ་ཚོགས་ཡེ་ཤེས་པོ་ཁྱེར་ཏེ་ན་འཚལ་ཅེས་སི་ཕི་ཡ་ཁོའི་དམིགས་པ་ཅོ་ནོག། དེ་བོ་ལ་དམིགས་ནས་དེ་ནས་དེ་བོ་ཐོབ་ཅེས་སི་ཕི་ཡ་དེ་བོ་ལ་ཐུགས་བསམ་སལ་ཏེ་དེ་ནས་ང་དང་ཐོས་བསམ་ན་འཇུག་ག་ནོག་ཞུ་ནོག། གསུངས་པ་སང་འོ་ད་དེ་ཞེས་གསུངས་སོ། ད་སེམས་ཅན་ལ་དམིགས་པ་ཞེས་བྱ་བ་ཡང་སེམས་ཅན་གཅིག་གམ་གཉིས་སམ་འགའ་ཙམ་མ་ཡིན་ཏེ། ནམ་མཁའ་གར་ཁྱབ་ན་སེམས་ཅན་གྱིས་ཁྱབ། དེ་དག་གར་ཁྱབ་ན་ལས་དང་ཉོན་མོངས་པས་ཁྱབ། དེ་གང་ན་ཁྱབ་པ་ན་སྡུག་བསྔལ་གྱིས་ཁྱབ་པས་དེ་རྣམས་ཀྱི་སྡུག་བསྔལ་བསལ་བར་བྱ་བའི་ཆེད་དུ་སེམས་བསྐྱེད་པའོ། ད་སེམས་ཅན་ལ་དམིགས་པ་ཞུ་མཁན་པོ་ནི་དེ་ན་ང་དང་སེམས་ཅན་ག་སེམས་ཅན་གཅིག་སེམས་ཅན་གཅིག་ཡ་སེམས་ཅན་གཉིས་སེམས་ཅན་ཁ་ཅིག་དེ་ཟུག་གི་དེ་ན་ང་དང་ཙོགས་ཤིག་ག་དམིགས་ཏེ་དེ་བོ་སྡུག་བསྔལ་བོ་མེད་མཁན་ཅོ་ཅེས་ཙམ་ཞིག་མེན་ནོག་མོལ་ལ་ནོག་ཧ། ག་བོ་ཁྱེར་ཏེ་ན་ནམ་མཁའ་ག་རུ་ཁྱབ་སྟེ་ཡོད་ན་ཡང་དེ་ཚང་མའི་ནང་ང་སེམས་ཅན་ཁྱབ་སྟེ་ཡོད་དེ་ནོག། དེ་སེམས་ཅན་ཙམ་ཞིག་ཁྱབ་སྟེ་ཡོད་དེ་ནའང་དེ་ཚང་མའི་ནང་ང་ལས་དང་ཉོན་མོངས་པ་ཁྱབ་སྟེ་ཡོད་དེ་ནོག། ད་དེ་ལས་དང་ཉོན་མོངས་པ་ག་རུ་ཡོད་ནའང་དེ་བོ་ལ་དེ་ནི་སྡུག་བསྔལ་ཐག་ཆོད་དེ་ཡོད་དེ་ནོག། སོང་པ་སང་ནི་དེ་ཚང་མའི་སྡུག་བསྔལ་མེད་མཁན་ཅོ་ཅེས་སི་ཕི་ཡ་སེམས་བསྐྱེད་ད་མཛད་ད་ནོག་ཞུ་ནོག། དམིགས་པ་བོ་དེ་ཚང་མ་ལ་དམིགས་ཏེ། དེ་ལྟར་ན་ཡང་དེ་ནི་ང་དང་འཕགས་པ་བཟང་པོ་སྤྱོད་པའི་སྨོན་ལམ་མི་ནང་ང་། ནམ་མཁའི་མཐས་གཏུགས་གྱུར་པ་ཇི་ཙམ་པ། སེམས་ཅན་མ་ལུས་མཐའ་ཡང་དེ་བཞིན་ཏེ། ཇི་ཙམ་ལས་དང་ཉོན་མོངས་མཐར་གྱུར་པ། བདག་གི་སྨོན་ལམ་མཐའ་ཡང་དེ་ཙམ་མོ། ཞེས་གསུངས་སོ། ད་ནམ་མཁའ་ཀ་བོ་ང་དང་ཕྱོགས་བཅུ། དེ་ནས་དེ་ཙོགས་ག་ནས་ཡིན་ན་ཡང་ནམ་མཁའི་ཁམས་དེ་ཚང་མ་ང་དང་ཨི་བོ་མཐའ་ཡིན་ནོག་ཟེར་ཏེ་ང་དང་ཐ་མ་མ་ནས་ཐུག་རྒྱུས་མ་ནས་མེད་མཁན། དེ་ཙོགས་ཙམ་ཞིག་ང་དང་རྒྱ་ཆེན་མོའི་ལྟ་ནས་ཁ་ཡོད་ན་ཡང་དེ་ཡོད་མཁན་ཚང་མ་དེ་ནས་སེམས་ཅན་པའང་མ་ནས་དེ་ཙོགས་མང་པོ་ཡོད་དེ་ནོག། ད་སེམས་ཅན་པའང་མ་མང་པོ་ཡོད་དེ་ནོག། དེ་ན་ཡོད་མཁན་ནང་བཞིན་དུ་སེམས་ཅན་མཐའ་ཙམ་ཞིག་ང་དང་ཡོད་ན་ཡང་དེ་ལ་མི་དགེ་བ་དེ་བོ་ནང་བཞིན་ཡོད་དེ་ནོག། སེམས་ཅན་ནི་མ་ནི་མཐའ་མ་ནི་མེད་མཁན་ནང་བཞིན་ལ། དེ་བོ་ལ་མི་དགེ་བའི་ལས་དེ་རྐྱེན་ནས་དེ་ནི་འཁོར་བ་ལ་དེ་ནི་ང་དང་འཁོར་ཅེས་སི་རྐྱེན་བཅོས་ཏེ་ད་ཆགས་སྡང་རྨོངས་གསུམ་མི་ཉོན་མོངས་པའི་དེ་ནི་ང་དང་ཡོང་བ་ནོག། དེ་ཚང་མ་ཐར་ཅེས་སི་ཕི་ཡ་དེ་ནི་ངས་སེམས་ཅན་ཚང་མའི་དོན་ལ་སྨོན་ལམ་དེ་ནི་ང་དང་བཏབ་ཅེས་ཅན་ནི་ཁོའི་ནུས་པ་ཤུགས་ཚད་པོའང་དེ་ཙམ་ཞིག་གིས་དེ་ནི་ངས་ཁྱབ་ཅེས་སི་ཕི་ཡ་དེ་ནི་རང་སེམས་མི་ནང་ནས་ཤུགས་ཆེན་མོ་ན་མཉམ་པོ་འོ་ད་དེ་ནི་དེ་བོའི་མོས་པ་བཅོ་ནོག་ཞུ་ནོག། འོ་ད་སོང་པ་སང་ན་དེ་ནི་དོན་དག་པོ་ཁྱེར་ཏེ་ན་ང་དང་ད་དམིགས་པ་བོ་ཁྱེར་ཏེ་ན་སྙིང་རྗེ་གཞན་དོན་ལ་དམིགས་པ། ཤེས་རབ་ཀྱི་རྫོགས་བྱང་ལ་དམིགས་པ་ཟེར་ཏེ་དང་། དེ་གསུང་མཁན་ཙོགས་སང་ཙོགས་ཙོགས་སུ་གྱུར་ར་ནོག། སོང་པ་སང་ནི་ད་བྱང་ཆུབ་ལ་དམིགས་པ་ཟེར་ར་ན་མཉམ་པོ་བྱང་ཆུབ་པའི་དེ་ནི་ཡེ་ཤེས་ཆེན་པོ་ང་དང་བཙལ་ཅེས་སི་ཕི་ཡ། དེ་ན་ནང་མཉམ་པོ་དེ་ནི་ང་དང་སེམས་ཅན་ལ་དམིགས་ཡ་ན་མཉམ་པོ་སེམས་ཅན་མ་ནི་ཚད་ལས་འདས་པ་སེམས་ཅན་ཙམ་ཞིག་ཡོད་ཚད་ཚང་མ་ལ་དེ་ནི་ང་དང་དམིགས་པ་བཅོས་སེ་དེ་ཚང་སྡུག་བསྔལ་བྲལ་ཅེས་སི་འདོད་པ་ན་མཉམ་པོ་དེ་བོ་ལ་དམིགས་ཏེ་ཉམས་ལེན་བཅོ་ནོག་གསུངས་ནོག། ད་དམིགས་པ་དེ་ཟུག་ཤིག་ཀྱང་བཅུག། ད་དེ་ནས་དེ་ནི་ང་དང་དོན་ལྔ་པ། དོན་ཚན་12་ཟེར་ན་ནི་ལྔ་པ་བོ་ཡིན་ནོག། དོན་ལྔ་པ། བྱང་ཆུབ་ཏུ་སེམས་བསྐྱེད་པའི་རྒྱུ་ཞུས་ཏེ། ད་དེ་བོ་ལ་ཕྱོགས་བཅུའི་མདོ་ལས། རྒྱུ་བཞིས་སེམས་དེ་སྐྱེ་བར་འགྱུར་ཏེ། ད་རྒྱུ་བཞིའི་ཐོག་ནས་ང་དང་བྱང་ཆུབ་ཀྱི་སེམས་ཟེར་མཁན་པོ་སྐྱེ་ནོག་ཞུ་ནོག། ཀ་བོ་ཁྱེར་ཏེ་ན་སེམས་དེ་ཉིད་ཀྱི་ཕན་ཡོན་མཐོང་བ་དང་། དེ་བཞིན་གཤེགས་པ་ལ་དད་པ་དང་། སེམས་ཅན་གྱི་སྡུག་བསྔལ་མཐོང་བ་དང་། དགེ་བའི་བཤེས་གཉེན་གྱིས་ཡང་དག་པར་བསྐུལ་བའོ་ཞེས་གསུངས་སོ། ད་ཅི་ནོག་ཟེར་ན་སེམས་ཀ་བོ་དེ་ནི་ང་དང་རྒྱུ་བཞིའི་ཐོག་ནས་བྱང་ཆུབ་ཀྱི་སེམས་སྐྱེ་ནོག། ཅི་ཟེར་ན་དེ་ནི་སེམས་ཚང་མའི་སང་སྔན་ལ་སེམས་དེ་ཡི་ཕན་ཡོན་མཐོང་བ་ཟེར་མཁན་པོ་ཧ། བྱང་ཆུབ་ཀྱི་སེམས་པོ་སྐྱེ་ན་ཕན་ཡོན་ཨི་བོ་ཡོད་དེ་ནོག། བྱང་ཆུབ་ཀྱི་སེམས་པོ་མ་སྐྱེ་ན་ང་དང་གྱོང་པོ་ཨི་བོ་ཡོང་ཅེས་ནོག། ཕན་ཐོགས་མེད་མཁན་ནི་ལམ་ཨི་བོ་ཡོང་ཅེས་ནོག། ང་དང་མི་ཚེ་ནང་གོད་ཁ་ཆེན་མོ་ཨི་བོ་འགྱུར་ཅེས་ནོག་ཟེར་མཁན་ནི་གོ་མ་གོ་མ་ཁོ་རང་ཁོའི་ཕན་ཡོན་པོ་ང་ལ་ལྟ་ན་མཛད་དེ་ཡོད་དེ་ནོག་ཞུ་ནོག། འོ་དེ་ན་ཡིན་མཁན་པའི་རྗེས་སུ་ད་ང་དང་དག་ས་རྒྱལ་སྲས་ཞི་བ་ལྷའི་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་ཀ་བོ་བྱང་ཆུབ་པའི་སེམས་མ་སྐྱེས་པ་སྐྱེ་བར་བྱེད་པའི་ལེའུ་གསུམ་གསུངས་སེ་གོ་མ་དེ་ནང་བྱང་ཆུབ་སེམས་ཀྱི་ཕན་ཡོན་བསྟན་པ་ཟེར་མཁན་པོ་གོ་མ་གོ་མ་ཁོ་རང་ནས་ལྟ་ན་མཛད་དེ་ནོག། འོ་དེ་ཙོགས་པ་དེ་ནི་ང་དང་ཕན་ཡོན་བསྟན་མཁན་པོ་མ་བྱང་ཆུབ་པའི་སེམས་སྐྱེ་ཅེས་སི་ཕི་ཡ་རྒྱུ་འགྱུར་ར་ཀྱག་ཅིག། དེ་བཞིན་གཤེགས་པ་ལ་དད་པ་དང་། དེ་ནས་ང་དང་གཉིས་པའོ་སངས་རྒྱས་ལ་དེ་དད་པ་ཤུགས་ཆེན་མོ་ཡོང་དགོས་ས་ནོག་གསུངས་ཀྱག། དེ་ནས་དེ་དད་པའང་ཁྱེར་ཏེ་ན་ ང་ཏང་མ་ཤེས་པའི་བཞག་སྟེ་དད་པ་ཆ་ཅེས་པོའང་མ་ནེ་མེད་ཁན་པའི་སང་ཏེ་བོའང་འཇོག་སྟེ་རིག་ཨིན་འགྲོ། ཨིན་ན་ཡང་ཚང་མའི་སང་རྒྱལ་ལ་རིག་པོ་ཤེས་པའི་སྟེང་ནེ་རྒྱུ་མཚན་ཤེས་པའི་སྟེང་ནེ་དད་པ་སྐྱེ་ཡ་ཡོད་ན། ཏེ་ནེ་ཏེ་དད་པ་བོ་ཅི་ཆ་ཀྱག་ཞུ་ན་ང་ཏང་རང་ངི་སེམས་མེད་ན་བདེན་པའི་རང་མ་ནེ་ཁོ་རེ་ཏེ་ནེ་མ་ནུས་པ་དང་ཡོད་ཁན་ཅིག་གི་ཐོག་ནེ་ཏེ་ནེ་ཏེ་དད་པ་བོ་ཏེ་ནེ་མ་བརྟན་པོ་ཞིག་ན་ཉམ་པོ་ཡིད་ཆེས་ཤིག་ན་ཉམ་པོ་འགྱུར་ཅེས་ཏེ་ནེ་དད་པ་བརྟན་པོ་ཞིག་ཡོང་ང་ནོག་པ། འོ་ཏེ་ཙོགས་ཏེ་ནེ་ང་ཏང་ཕན་ཐོགས་ཆེན་མོ་ཡོང་ང་ཀྱག། རྒྱུ་མཚན་ཤེས་པའི་སྟེང་ནེ་དད་པ་སྐྱེ་ན་ཏེ་བོའི་སང་མ་ནེ་ང་ཅན་ནང་འཇིགས་པོ་ཨིན་ཀྱག་ཞུ། སོང་པ་སང་འོ་ཏེ་ཙོགས་ཏེ་ནེ་ང་ཏང་སངས་རྒྱས་ལ་ཡོན་ཏན་སྐུའི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན། འོ་ད་ཏེ་ནེ་སངས་རྒྱས་དྲི་མ་མེད་པ་ག་ཟུག་ག་ཨིན། སངས་རྒྱས་ལ་སྐྱབས་བཅོལ་དགོས་ཤེས་རྒྱུ་མཚན་ཅི་ཨིན། སངས་རྒྱས་ལ་ང་ཏང་མོས་པ་བཅོ་དགོས་ཤེས་རྒྱུ་མཚན་ཅི་ཨིན། སངས་རྒྱས་སྒོམ་དགོས་ཤེས་རྒྱུ་མཚན་ཅི་ཨིན། འོ་ཏེ་ཚང་མ་ང་ཏང་ཧ་གོ་སྟེ་སྟེང་ནེ་ད་ནི་ཏེ་བོ་ལ་ང་ཏང་དད་པ་བཅོ་ན་ཏེ་ནེ་མ་ཕན་ཐོགས་ཆེན་མོ་ཡོང་ང་ཀྱག། འོ་གཉིས་པ་བོ་དེ་བཞིན་གཤེགས་པ་ལ་དད་པ་དང་། དེ་ནས་གསུམ་པ་བོ་སེམས་ཅན་གྱི་སྡུག་བསྔལ་མཐོང་བ་དང་ཞུ་ནོག། ད་ཨིན་ན་སྐབས་ན་སེམས་ཅན་ནི་སྡུག་བསྔལ་མཐོང་ཟེར་ན་ཉམ་པོ་སེམས་ཅན་ནི་སྡུག་བསྔལ་ཡོད་ཁན་ལ་ཡོད་ཁན་ནང་བཞིན་ང་ཏང་རྒྱུས་ཆ་དགོས་ཤེས་ཟེར་ནོག་ཞུ་ནོག། དེ་ནས་དེ་རྒྱུས་ཆ་ཅེས་པོའང་ང་ཏང་མིག་གིས་མཐོང་ཁན་གཅིག་པོ་ཙམ་ཞིག་མེན་པ་ལ་རང་སེམས་མི་ནང་ནས་བདེན་པའི་རང་མ་ནས་ད་ང་ཏང་ཧ་གོ་ནོག། འཁོར་བ་ལ་སྙིང་པོ་མི་རུག་བསམ་མ་ན་ཉམ་པོ་དེ་ནས་སེམས་ཅན་ནི་བདེན་པའི་རང་སྡུག་བསྔལ་ཡིན་ལ་སྡུག་བསྔལ་ཡིན་ཁན། དཔེར་ན་ང་ཏང་དེ་ནས་དག་ས་ཟག་བཅས་ཐམས་ཅད་སྡུག་བསྔལ་བ་ཟེར་ཏེ་གསུང་བ་མཛད་ཁན་ནང་བཞིན་ནི་ད་ཉོན་མོངས་པ་ནང་འབྲེལ་ཡོད་པ་ནི་ཕན་ལ་དེ་ཐག་ཆོད་དེ་སྡུག་བསྔལ་ཅིག་མེད་ན་ཅང་གང་ཡོང་བ་མེད་ནོག་གསུང་ཁན་ནང་བཞིན་ནི་སེམས་ཅན་ཚང་མ་ལ་སྡུག་བསྔལ་ཡོད་ཁན་པོ་ང་ཏང་རྒྱུས་ཆ་དགོས་ཤེས། དེ་བོ་ཆ་ན་ཅི་ཡོང་བ་ཀྱག་ཞུ་ན་ང་ཏང་སྙིང་རྗེའི་སེམས་ཟེར་ཁན་པོ་ཡོང་བ་ཀྱག། སྙིང་རྗེའི་སེམས་ཡོང་ན་དེ་ནས་བྱང་ཆུབ་པའི་སེམས་པོ་ལ་མོ་ན་ཉམ་པོ་སྐྱེ་ཅེས་སི་ཕི་ཡ་ཁོའི་ཕན་ཐོགས་ས་ཀྱག་ཧ། དགེ་བའི་བཤེས་གཉེན་གྱིས་ཡང་དག་པར་བསྐུལ་བའོ། ད་དེ་ཡོད་པ་ཙམ་ཞིག་འགྲིག་མ་ནོག། དེ་ཚང་མ་ང་ཏང་སྡུག་བསྔལ་ལ་སྡུག་བསྔལ་མཐོང་ཅེས། དེ་བཞིན་གཤེགས་པ་ལ་དད་པ་སྐྱེ་ཅེས། དེ་ནས་ང་ཏང་སེམས་ཅན་ནི་ཕན་ཡོན་སེམས་བསྐྱེད་དེ་ཕན་ཡོན་ཤེས་ཅེས་སི་ཕི་ཡ་ཀ་ཁག་ཆེན་མོ་དགོས་ས་ནོག་ཟེར་ན་དགེ་བའི་བཤེས་གཉེན་པོ་ཁག་ཆེན་མོ་དགོས་ས་ནོག་ཞུ་ནོག། ད་དགེ་བའི་བཤེས་གཉེན་དེ་ཡང་ནས་ཡང་དུ་བསྐུལ་བ་ཟེར་ཏེ་གསུངས་པ་སང་ན་ད་ང་ཏང་འདི་ཞག་སྔ་ལ་ཞུ་ཁན་ཙོགས་ལ་ཡིན་ནོག། དགེ་བའི་བཤེས་གཉེན་ལ་སྣ་ཁ་བཞི་ཡོད་དེ་ནོག། དེ་ནང་ནས་དགེ་བའི་བཤེས་གཉེན་ཚང་མའི་སང་ཁག་ཆེ་ཤོས་བཀའ་དྲིན་ཆེ་ཤོས་པོ་སོ་སོ་སྐྱེ་བོའི་དགེ་བའི་བཤེས་གཉེན་ཡིན་ཟེར་ཏེ་གསུངས་པ་ཟེར་ཏེ་འདུག། ལས་དང་པོ་ང་ཏང་ཙོགས་ལ་འོ་དེ་ཙོགས་ཡང་དག་པར་བསྐུལ་བའོ་ཞེས་གསུངས་སོ། བྱང་ཆུབ་སེམས་དཔའི་ས་ལས་ཀྱང་རྒྱུ་བཞིར་གསུངས་པས། ད་བྱང་ཆུབ་སེམས་དཔའི་སའི་ནང་རྒྱུ་བཞི་གསུངས་པ་མཛད་དེ་འདུག། ཇི་སྐད་དུ། དེ་ལ་རྒྱུ་བཞི་གང་ཞེ་ན། རྒྱུ་བཞི་བོ་ཀ་བོ་ཡིན་ནོག་ཞུ་ན། རིགས་ཕུན་སུམ་ཚོགས་པ་ནི་བྱང་ཆུབ་སེམས་དཔའི་སེམས་སྐྱེ་བའི་རྒྱུ་དང་པོའོ། དང་པོ་ང་ཏང་རིགས་ཕུན་སུམ་ཚོགས་པ་ཡིན་དགོས་ས་ནོག་ཞུ་ནོག། ད་ཐེག་པ་ཆེན་པོའི་རིགས་ཅན། སྐྱོ་ད། དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་དང་དགེ་བའི་བཤེས་གཉེན་གྱིས་ཡོངས་སུ་ཟིན་པ་ནི་བྱང་ཆུབ་སེམས་དཔའི་སེམས་བསྐྱེད་པའི་རྒྱུ་གཉིས་པའོ། ད་སངས་རྒྱས་དང་བྱང་ཆུབ་སེམས་དཔའ། དེ་ན་གཙོ་བོ་དགེ་བའི་བཤེས་གཉེན། དེ་ནས་དེ་ཚང་མ་ང་ཏང་དགེ་བའི་བཤེས་གཉེན་ནི་ཆོ་ག་ལམ་རྒྱལ་ལ་རིག་གི་ཐོག་ག་ཁྲིད་མཁན་འགྱུར་རེ་ཡོད་མཁན་པོའང་བྱང་ཆུབ་སེམས་བསྐྱེད་ཀྱི་རྒྱུ་གཉིས་པ་འགྱུར་ཏེ་ཡོད་དེ་ནོག། སེམས་ཅན་རྣམས་ལ་སྙིང་རྗེ་བ་ནི་བྱང་ཆུབ་སེམས་དཔའི་སེམས་བསྐྱེད་པའི་རྒྱུ་གསུམ་པའོ། སེམས་ཅན་ལ་སྙིང་རྗེ་སྐྱེ་ཅེས་པའང་དེ་བོ་འགྱུར་ཏེ་ཡོད་དེ་ནོག། གསུམ་པ་འཁོར་བའི་སྡུག་བསྔལ་དང་། དཀའ་བ་སྤྱད་པའི་སྡུག་བསྔལ་ཡུན་རིང་བ་རྣམ་པ་སྣ་ཚོགས་པ། དྲག་པ། བར་ཆད་མེད་པས་ཀྱང་མི་འཇིགས་པ་འདི་ནི་བྱང་ཆུབ་སེམས་དཔའི་སེམས་བསྐྱེད་པའི་རྒྱུ་བཞི་པའོ་ཞེས་གསུངས་སོ། ད་གསུངས་པ་སང་ན་ང་ཏང་འཁོར་བའི་ནང་སྡུག་བསྔལ་མ་མང་པོ་ཡུན་རིང་ལོ་ལྟར་ང་ཏང་སྡུག་བསྔལ་མནར་ཏེ་ཡོད་མཁན་ནི་སེམས་ཅན་མ་མང་པོ་ཞིག་ཡོད་དེ་ནོག། ཁ་ཅིག་དེ་བའི་སང་སྡུག་བསྔལ་ཧ་ལས་ཤེས་སི་ཚད་ལས་བརྒལ་བ། དཔེར་ན་ང་ཏང་ད་སྔ་ལ་འཁོར་བའི་སྡུག་བསྔལ་བཤད་པའི་ནང་སྐབས་ན་དམྱལ་བ་མནར་མེད་ཟེར་མཁན་པའི་ནང་སྐྱེས་ན་དེ་ནི་ཁོའི་ཚེ་ཡི་ཚད་དེ་ནང་ཧ་ལས་ཤེས་སུ་མང་པོ་སྡུག་བསྔལ་མྱོང་ཅེས་པོ་ཡིན་ན་ཡང་མ་ནི་ཧ་ལས་ཤེས་སུ་སྡུག་བསྔལ་ཚད་ལས་བརྒལ་བའི་སྡུག་བསྔལ་ཆེན་མོ། དེ་ནི་དེ་ཚོ་བོ་དེ་ནི་ང་ཏང་ཚང་མའི་ནང་ནས་ཐར་ཅེས་སི་ཕི་ཡ་འཇིགས་པ་མ་ནི་མེད་མཁན་ཅོ་ཅེས་སི་ཕི་ཡ་བྱང་ཆུབ་སེམས་མཆོག་ཏུ་དེ་ནི་ང་ཏང་དེ་བོ་ཐུགས་བསམ་རྒྱལ་ལ་ཅོས་ས་སལ་ཏེ་ཁྱེར་ན་དེ་ནི་བྱང་ཆུབ་སེམས་སྐྱེ་ནོག། དེ་བོ་བྱང་ཆུབ་སེམས་སྐྱེ་ན་འོ་དེ་སྡུག་བསྔལ་ཚང་མ་ནི་ང་ཏང་མེད་མཁན་ཆ་ཐུབ་བ་ནོག་གསུངས་ཀྱག། མདོ་སྡེ་རྒྱན་ལས་ནི། ཡང་དག་པར་བླང་བ་དག་ལས་བྱུང་བའི་སེམས་བསྐྱེད་པ་དང་དོན་དམ་པའི་གི་སེམས་བསྐྱེད་པ་གཉིས་ལ་རྒྱུ་སོ་སོར་གསུངས་ཏེ། ད་སྤྱིར་བཏང་ནི་མདོ་སྡེ་རྒྱན་ནི་ནང་གསུང་ཁན་ནང་བཞིན་ཅོ་ན་བྱང་ཆུབ་སེམས་བསྐྱེད་པོ་ལ་ད་ང་ཏང་སེམས་གཉིས་ཡོད་དེ་ནོག། དོན་དམ་བྱང་ཆུབ་སེམས་བསྐྱེད་ཅེ་ན་ཀུན་རྫོབ་བྱང་ཆུབ་སེམས་ཟེར་ཏེ། གསུངས་པ་ད་རགས་པ་དག་ལས་བྱུང་བ་ཀུན་རྫོབ་སེམས་བསྐྱེད། ཕྲ་བ་ཆོས་ཉིད་རྟོགས་པ་དོན་དམ་སེམས་བསྐྱེད་ཞུ་ནོག། གསུངས་པ་སང་ད་ཡང་དག་པར་བླངས་པ་དག་ལས་བྱུང་སྟེ་ཡོད་ཁན་ནི་དེ་ནི་ང་ཏང་ད་ཀུན་རྫོབ་སེམས་བསྐྱེད་དང་དོན་དམ་སེམས་བསྐྱེད་དེ་རྒྱུ་སོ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 ་བ་དེ་ནི་བོར་ར་མཛད་དེ་འདུག་ཞུ་ནོག། དེ་ལ་དང་པོ་ནི་ད་ཀུན་རྫོབ་སེམས་བསྐྱེད་ད་གྲོགས་སྟོབས། རྒྱུ་སྟོབས། རྩ་བའི་སྟོབས། མཐོ་ཐོབ་དགེ་བ་གོམས་པ་ལས། མི་བརྟན་པ་དང་རྟེན་འབྱུང་བ། གཞན་གྱིས་བསྟན་པའི་སེམས་བསྐྱེད་བྱ། ཅེས་གསུངས་སོ། ད་ཅི་གསུང་བ་མཛད་དེ་ཀྱག་ཞུ་ན། ང་ཏང་དཔེར་ན་ང་ཏང་ད་མདའ་ལས་འབྱུང་བའི་ཀུན་རྫོབ་སེམས་བསྐྱེད་ཙོགས་ཤིག་ཡིན་ན་ཁོའི་སྐྱེ་ཅེས་སི་རྒྱུ་བོ་ལ། སེམས་བསྐྱེད་དེ་ན་བས་དེ་ན་ང་ཏང་གྲོགས་དགེ་བའི་བཤེས་གཉེན་གྱིས་དེ་ན་ང་ཏང་ཕན་ཡོན་བཤད་པའི་སྟོབས་ལ་བརྟེན་ཏེ་དེ་ན་ང་ཏང་སྐྱེ་ནོག། སངས་རྒྱས་ཐོབ་པའི་རྒྱུ་དེ་ནི་ཐེག་ཆེན་གྱི་རིགས་ང་ཏང་ཡོད་མཁན་ནི་སྟོབས་ལ་བརྟེན་ཏེ་སྐྱེ་ནོག། ཡང་དེ་མ་ཚད་པའི་ཚེ་རབས་སྔོན་མ་ང་ཏང་རང་དགེ་བའི་རྩ་བ་མ་མང་པོ་བསགས་ཏེ་ཡོད་མཁན་པའི་དེ་བས་བཞག་སྟེ་དེ་ནི་དེ་བོ་མ་ན་ཤུགས་ཆེན་མོ་འཕེལ་བའི་དེ་བོ་ང་ཏང་ཤུགས་ལ་བརྟེན་ནས་དེ་ནི་རིགས་སད་པར་གྱུར་ཏེ་དེ་བའི་སྟོབས་ལ་ཡང་ང་ཏང་ཡུ་ཀུན་རྫོབ་སེམས་བསྐྱེད་ཟེར་མཁན་པོ་སྐྱེ་ནོག་ཞུ་ནོག། ད་དེ་ནི་མཐོ་ཐོབ་དགེ་བ་གོམས་པ་དང་གོམས་པ་ལས་ཟེར་ན་མཉམ་པོ་ཐེག་ཆེན་ནི་ཆོས་མ་ནས་ཟབ་ཅིང་རྒྱ་ཆེ་བ་ཙམ་ཞིག་ཡོད་ནའང་དེ་ཚང་མ་ང་ཏང་ནམ་ཕྱོགས་ཀ་ན་མང་པོ་ཐོས་ཏེ་སྟིང་ནས་དེ་བའི་སྟོབས་ལ་ཡང་སྐྱེ་ནོག་ཞུ་ཀྱག་ཧ། ཚེ་འདིར་ཡང་དེ་ནི་ང་ཏང་ཐེག་པ་ཆེན་པོའི་གི་ཆོས་ཉན་པ། དེ་ནི་ང་ཏང་འཛིན་པ་འཆང་བ་ཀློག་པ་འོ་ད་དེ་ང་ཏང་ཐེག་པ་ཆེན་པོའི་དགེ་འདུན་ཀུན་ནས་དེ་ནི་ང་ཏང་དག་ས་འཛིན་པ་དང་འཆང་བ་དང་ཀློག་པ་དང་ཀུན་ཆུབ་པར་བྱ་བ་ཟེར་ཏེ་གསུང་བ་མཛད་དེ་འདུག་པ། འོ་དེ་ཚོ་དེ་ནི་དེ་ཚང་མ་བཅོས་ན་དེའི་དགེ་བ་ལ་དེ་ནི་གོང་ནས་གོང་དུ་དེ་ནི་ང་ཏང་གོམས་འདྲིས་ཤུགས་ཆེན་མོ་ཆ་ན་མཉམ་པོ་དེ་བའི་ཐོག་པོ་ནའང་སྐྱེ་ནོག་ཞུ་དང་། ད་མི་བརྟན་པ་དང་རྟེན་འབྱུང་བ་ཟེར་ན་མཉམ་པོ། ད་དེ་ཚོ་ཚང་མའི་ཁྲོད་ན་དེ་ནི་དང་པོ་དེ་ནི་ང་ཏང་རྐྱེན་དང་འཕྲད་པར་འགྱུར་ར་ནོག་ཞུ་ནོག། ད་དེ་བོ་ཡིན་ཀ་དེ་བོ་གལ་ཏེ་ང་ཏང་མེད་མཁན་ཆ་ན་དེ་ནི་མི་བརྟན་པར་འགྱུར་ར་ནོག། ད་རྟིང་མ་ནས་ཡོད་མཁན་ནི་དེ་ནི་ང་ཏང་ཨི་ལྔའི་ནང་ནས་དང་པོ་བོ་དེ་ནི་རྐྱེན་དང་འཕྲད་ན་དེ་ནི་ང་ཏང་ཀ་བོ་དེ་ནི་མི་བརྟན་པ་རྐྱེན་དང་། དེ་ནི་ང་ཏང་ཕྱི་མ་བཞི་བོ་ཁྱེར་ཏེ་ན་ད་འགྱུར་ཞིང་ལྡོག་པས་ན་དེ་ནི་བརྟན་པ། ད་དེ་བོ་ཁོའི་ན་གཟུགས་པོ་ཕྱི་ལོགས་ནས་འགྱུར་ལྡོག་ཆ་ཡོད་མཁན་པའི་བཞག་སྟེ་དེ་ནི་བརྟན་པར་འབྱུང་བ་ཡིན་པ་དང་། ད་དེ་ནས་གཞན་གྱིས་བསྟན་པའི་སེམས་བསྐྱེད་བྱ་གསུང་བ་ན་མཉམ་པོ། དེ་ཚང་མ་ནང་དེ་ནས་གཞན་གྱིས་བསྟན་ན་མཛད་མཁན་ཟེར་ན་མཉམ་པོ་ད་ན་ལུས་ངག་གི་རྣམ་པར་རིག་བྱེད་ལས་བྱུང་བ་དེའོ། དེ་ནས་ཀུན་རྫོབ་བརྡ་ལས་ཐོབ་པའི་གི་སེམས་བསྐྱེད་གྱུར་ཏེ་འདུག་ནོག་ཞུ་ནོག། ད་དོན་དག་པོ་ཁྱེར་ཏེ་ན་ལུས་དང་ངག་གི་རྣམ་པར་རིག་བྱེད་ལ་བརྟེན་ཏེ་ཀ་བོ་ཁོའི་ཨ་བོ་ཁ་ནས་ད་སེམས་བསྐྱེད་གཟུགས་ཀྱི་ལོ་བཏང་ཅེས་ཅན་སྡོམ་པ་བཏང་ཅེས་ཅན་དེ་བོ་ལ་བརྡ་ལ་བརྟེན་ཏེ་དེ་ནི་སྐྱེ་ཅེས་ཅན་པོ་ཡིན་ནོག་ཞུ་སྟེ་ཧ། ད་སོང་པ་ས་ན་ཡིན་ན་ཕྱག་དཔེའི་ནང་ང་གཞན་གྱིས་བསྟན་པའི་སེམས་བསྐྱེད་ཅེས་པ་ནི་གཞན་གྱི་རྣམ་པར་རིག་བྱེད་ལ་སེམས་སྐྱེ་བ་གང་ཡིན་པ་དེ་ཡིན་ཟེར་ཏེ་གསུངས་ཟེར་ཏེ་འདུག་པ། གཞན་གྱིས་བསྟན་པའི་སེམས་བསྐྱེད་ཟེར་ན་མཉམ་པོ། ད་ང་ཏང་གཞན་མ་རྣམ་པར་རིག་བྱེད་ལ་བརྟེན་ནས་སྐྱེས་ཏེ་ཡོད་མཁན་ནི་དེ་རིགས་ལུས་ངག་གི་རྣམ་འགྱུར་ལ་བརྟེན་ཏེ་སྐྱེ་མཁན་ནི་སེམས་བསྐྱེད་པོ་ལ་གོ་དགོས་ས་ནོག། ཡང་དག་པར་བླང་བ་བརྡ་ལས་འབྱུང་བ་ཞེས་ཀྱང་བྱ་སྟེ་དེ་བོ་ལ་ཡང་དག་པར་བླང་བ་བརྡ་ལས་འབྱུང་བའི་སེམས་བསྐྱེད་ཟེར་དང་ཟེར་ར་ནོག། ཀུན་རྫོབ་བྱང་ཆུབ་ཀྱི་སེམས་དེ་བོ་ཡིན་ནོག་སེམས་སོ། དེ་ཡང་གྲོགས་ཀྱི་སྟོབས་ལས་ཏེ། གྲོགས་ཀྱི་སྟོབས་ཟེར་མཁན་པོ་ཅི་ནོག་ཟེར་ན་དགེ་བའི་བཤེས་གཉེན་གྱི་ངོ་བོར་སྐྱེ་བ་ཡོད་དོ། ད་དགེ་བའི་བཤེས་གཉེན་ནི་དེ་ནི་ང་ཏང་དེ་ལ་བརྟེན་ཏེ་སྐྱེ་བ་ཡོད་མཁན། རྒྱུ་ཡི་སྟོབས་ལས་ཟེར་ན་མཉམ་པོ་རྒྱུ་ཡི་སྟོབས་ཏེ་སྟོབས་ལས་ཏེ་རིགས་ཀྱི་མཐུ་ལས་སྐྱེ་བ་ཡོད་དོ། དགེ་བའི་རྩ་བའི་གི་སྟོབས་ལས་ཟེར་ན་མཉམ་པོ་དེ་ཡི་རིགས་རྒྱས་པའི་གི་སྒོ་ནས་ཡང་སྐྱེ་བ་ཡོང་མཁན་ཡོང་ནོག་ཡོད་དོ། ཐོབ་པའི་གི་སྟོབས་ལས་ཟེར་ན་མཉམ་པོ་ཆོས་ཀྱི་རྣམ་གྲངས་དེ་དང་དེ་བཤད་པ་ན་སྐྱེ་བ་ཡང་ཡོད་དོ། ད་ཆོས་ཀྱི་རྣམ་གྲངས་མང་པོ་ཞིག་དེ་ནི་ང་ཏང་བཤད་དང་མཉམ་པོ་དེ་བོ་བརྟེན་ཏེ་སྐྱེ་ཡང་ཡོང་ནོག། དགེ་བ་ལ་གོམས་པ་ལས་ཏེ་དགེ་བ་ལ་གོམས་པ་ཟེར་ན་མཉམ་པོ་ཚེ་འདི་ཉིད་ལ་རྟག་ཏུ་ཉན་པ་འཛིན་པ་དང་འཆང་བ་དང་ཀློག་པ་ལ་སོགས་པ་དེ་དེ་ལ་ཡང་སྐྱེ་ནོག་ཞུ་ཀྱག། ཡང་གྲོགས་ཀྱི་སྟོབས་ལས་ཡང་མི་བརྟན་པ། མི་བརྟན་པ་ལ་རྒྱུ་ལ་སོགས་པའི་གི་སྟོབས་ལས་ནི་བརྟན་པར་འབྱུང་བའོ་གསུངས་པ་ཟེར་ཏེ། དེ་ནི་ད་དེ་ན་ནི་གྲོགས་ཀྱི་སྟོབས་ལས་མི་བརྟན་ལ། རྒྱུ་ལ་སོགས་པའི་སྟོབས་ལས་ནི་བརྟན་པར་འབྱུང་བའོ། ད་སྔན་ལ་བཤད་མཁན་ནི་གྲོགས་སྟོབས་ལ་སོགས་པ་དེ་བོ་དེ་ཙམ་ཞིག་བརྟན་པོ་འགྱུར་ར་མེད་ཀྱང་ཡིན་ན་རྒྱུ་ལ་སོགས་པའི་སྟོབས་ལ་དེ་བོ་ལ་བརྟེན་ནས་བརྟན་པོ་འགྱུར་ར་ནོག་ཟེར་ཏེ་དེ་བོ་གསུངས་པ་ཟེར་ཏེ་འབྱེད་དོ་ལེ། འོ་དེ་ཚགས་པ་དེ་ནི་ང་ཏང་ཡིན་ད། ཀུན་རྫོབ་སེམས་བསྐྱེད་ནང་དོན་དམ་སེམས་བསྐྱེད་གཉིས་ཀའི་ནང་ནས་དབྱེ་བ་སོ་སོ་ནས་ཡོང་འདུག། དེ་ནས་དེ་ནང་ནས་ཁོ་རའི་རྒྱུ་སོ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 ་ནས་ཡོང་འདུག་ཟེར་མཁན་ད་ཀུན་རྫོབ་སེམས་བསྐྱེད་དེ་རྒྱུ་དེ་བོ་ཡིན་ཀྱག། ད་དོན་དམ་སེམས་བསྐྱེད་དེ་རྒྱུ་ལ་དོན་དམ་སེམས་བསྐྱེད་ཀྱི་རྒྱུ་ནི་མདོ་སྡེ་རྒྱན་ལས། རྫོགས་པའི་སངས་རྒྱས་རབ་མཉེས་བྱ། བསོད་ནམས་ཡེ་ཤེས་ཚོགས་རབ་བསགས། ཆོས་ལ་མི་རྟོག་ཡེ་ཤེས་ནི། སྐྱེ་ཕྱིར་དེ་ནི་དམ་པར་འདོད། ཅེས་གསུངས་ཏེ། ད་ཅི་གསུང་བ་མཛད་དེ་ཞུ་ན། ད་ཕྱོགས་བཅུ་ན་བཞུགས་ཏེ་ཡོད་མཁན་ནི་རྫོགས་པའི་སངས་རྒྱས་རྣམས་ལ་ཡང་ན་ང་དང་དངོས་སུ་ཡིན་མཁན་ཡང་ན་ཡིད་དེའི་ཐོག་ནས་ང་དང་སྤྲུལ་ཏེ་ཡིན་མཁན་དེ་ཟུག་ཞིག་གི་ཐོག་ནས་དེ་ནས་ང་དང་མང་སྟེའང་དེ་ནས་མཉེས་པར་བྱ་ཟེར་ན་ཡང་པོ་ཁོང་ལ་དེ་ནས་ང་དང་ཐུགས་མཉེས་པར་བྱས་ཏེ། ཕར་ཕྱིན་དྲུག་གི་སྤྱོད་པ་ཙམ་ཞིག་ཡོད་ན་དེ་བའི་ཐོག་ནས་དེ་ནས་ང་དང་བསོད་ནམས་དང་ཡེ་ཤེས་ཀྱི་ཚོགས་གཉིས་ཀ་འོ་ད་དེ་ནས་ང་དང་བསགས་མཛད་དེ་ཞུ་ནོག། བསྐལ་པ་མ་མང་པོའི་ནང་ཚོགས་མང་པོ་ཞིག་བསགས་ཚར་བའི་སྟིང་ནས་དེ་ནས་ཆོས་ཐམས་ཅད་ལ་དེ་ནས་གཟུང་འཛིན་རྣམ་པར་མི་རྟོག་པའི་ཡེ་ཤེས་ཟེར་མཁན་པོ་ད། དག་ས་ང་དང་ཆོས་ཚང་མ་ལ་ཅི་ཡོད་དེ་ནོག་ཟེར་ན་སེམས་མི་ནང་ནས་ཨི་བོ་ཡིན་ནོག་ཨི་བོ་བདེན་གྲུབ་ཡིན་ནོག་ཨི་བོ་བདེན་པ་མ་གྲུབ་པ་ཡིན་ནོག་ཨི་བོ་རྒྱལ་ལ་ཡིན་ནོག་ཨི་བོ་ཐུ་བ་ཡིན་ནོག་ཨི་བོ་བཟང་པོ་ཡིན་ནོག་ཨི་བོ་ངན་པ་ཡིན་ནོག་ཟེར་མཁན་ནི་རྣམ་རྟོག་གི་བཞག་སྟེ་དེ་ནས་ང་དང་མང་པོ་ཞིག་ཨང་བ་བརྟགས་ཏེ་བཅོ་ནོག་ག། ཡིན་ནའང་དེ་ནས་དེ་ཙོགས་པོ་དེ་ནས་མ་ནས་མེད་མཁན་ནི་ཐོག་ནས་ཡེ་ཤེས་པོ་ཁོ་རའི་རང་བཞིན་མ་གྲུབ་མཁན་ནི་ཡུལ་ཁོ་རང་མ་གྲུབ་མཁན་ནང་བཞིན་ནི་ཡུལ་ལི་གནས་ལུགས་པོ་ང་དང་ཡུལ་ཅན་བློ་ཡི་ཧ་གོ་སྟེ་དེ་ནས་ཡེ་ཤེས་པོ་སྐྱེ་ན་མཉམ་པོ་ཞུ་ནོག། དེ་ན་འོ་དེ་ཙོགས་པའི་རྣམ་པར་མི་རྟོག་པའི་ཡེ་ཤེས་དེའོ་སྐྱེ་ཅེས་སི་ཕི་ཡ། དེ་ནས་སེམས་བསྐྱེད་དེ་བས་ནི་དེ་ནས་ཆོས་ཉིད་ད་དོན་དམ་པའི་གི་ད་བདེན་པ་མངོན་སུམ་དུ་རྟོགས་པ་ལ་མཐོང་བ། འོ་ད་དེ་ནས་བདེན་པ་མངོན་སུམ་རྟོགས་པ་ཟེར་ན་ཆོས་ཉིད་དེ་རང་བཞིན་ཁོ་རང་ཧ་གོ་སྟེ་ཡོད་མཁན་ནི་སེམས་བསྐྱེད་དེ་དེའོ། དེ་ནས་འདོད་པ་ཡོད་པ་ད་དེ་ནང་བཞིན་ནས་དེ་ནས་ང་དང་དེ་བས་དོན་དག་པོ་ཁྱེར་ཏེ་ན་ཚོགས་མང་པོ་བསགས་པ་དེ་ནས་དེ་ལ་བརྟེན་ཏེ་དེ་ནས་ང་དང་ད་ཆོས་ཉིད་དེ་རང་བཞིན་ནས་དེ་ནས་དོན་དམ་པའི་སེམས་བསྐྱེད་ཟེར་མཁན་པོ་ང་དང་སྐྱེ་ཐུབ་པ་ནོག་ཅེས་གསུངས་སོ། ཅེས་གསུངས་ཏེ། ལུང་དང་སྒྲུབ་པ་དང་རྟོགས་པའི་ཁྱད་པར་དག་གིས་བསྐྱེད་པའོ། ད་གསུངས་པ་སང་ནི་རྒྱུ་ལྟ་བུ་ལ་དེ་ནི་ང་དང་ད་ཁོ་རའི་རྒྱུ་དེ་ཡོད་མཁན་ནི་རྒྱུ་ཙོགས་ཤིག་ག་མཚོན་ན་ནི་དེ་ནི་ལུང་དང་སྒྲུབ་པ་དེ་ནི་རྟོགས་པའི་ཁྱད་པར་འོ་ད་དེ་ཟུག་གི་དེ་ནི་ཐོག་ནས་ང་དང་བྱང་ཆུབ་སེམས་བསྐྱེད་ཟེར་མཁན་པོ་སྐྱེ་ནོག་ཟེར་ནོག། དོན་དམ་སེམས་བསྐྱེད། དོན་དག་པོ་དེ་ནི་ང་དང་དོན་དམ་སེམས་བསྐྱེད་སྐྱེ་ཅེས་ལ་ཕར་ཕྱིན་དྲུག་གི་ཐོག་ནས་བསོད་ནམས་དང་ཡེ་ཤེས་ཀྱི་ཚོགས་མང་པོ་བསགས་པའི་སྟེང་ནས་དེ་ནི་ང་དང་ཆོས་ལ་གཟུང་འཛིན་གཉིས་མེད་དེ་ཡེ་ཤེས་ཟེར་མཁན་པོ་སྐྱེ་ནོག། དེ་ནས་དེ་བས་བཞག་ས་དེ་ནི་དོན་དམ་སེམས་བསྐྱེད་ཟེར་མཁན་པོ་སྐྱེ་ཐུབ་པ་ནོག་གསུངས་པ་མཛད་དེ་ཀྱང་ཆུ་གསུངས་པ་སང་ད་ང་དང་སྤྱིར་བཏང་ནས་སེམས་བསྐྱེད་དེ་སྐྱེ་ཅེས་སི་རྒྱུ་བཞི། དེ་ནས་དེ་ནང་ནས་ང་དང་ཀུན་རྫོབ་སེམས་བསྐྱེད་སྐྱེ་ཅེས་སི་རྒྱུ་སོ་སོ། དེ་ནས་དེ་ན་ཚོགས་པ་དོན་དམ་སེམས་བསྐྱེད་སྐྱེ་ཅེས་སི་རྒྱུ་སོ་སོའོ། དེ་ཟུག་ཞུ་ས་ད་སེམས་བསྐྱེད་སྐྱེ་ཅེས་སི་རྒྱུ། ཧ་ནང་མཉམ་པོ་དེ་རིང་ཆོས་འབྲེལ་འདི་ཙམ་གྱིས་ཟིན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།